ହେ ଭାଇମାନେ, ହେ ଭାଇମାନେ, ଆସ ପଢ଼ିବା ପାଠ ତିନି ଅକ୍ଷର। ପାଠ ପଢ଼ିଲେ ଜାଣିବା ଆମେ, ପାଠ ପଢ଼ିଲେ ଜାଣିବା ଆମେ ଦୁନିଆର ଖବର। ଆସ ଆସ ପଢ଼ିବା, ଆମେ ଦେଶ ଗଢ଼ିବା। ଆସ ଆସ ପଢ଼ିବା, ଆମେ ଦେଶ ଗଢ଼ିବା। ଆସ ଆସ ପଢ଼ିବା, ଆମେ ଦେଶ ଗଢ଼ିବା। ତାଳି ରମ୍ଭା କର୍କଟ ବେଣୁନାଦଂ ବିନାଶକାଲେ ଫଳମୁଦ୍ଭବଃ। ତଥା ବାଣବଞ୍ଚମାନ କାଳେ। ପିଲାମାନେ ବୋ, ମାତ୍ରାର ବୋଲ ମାନେ ଶୁଣଲ ତ? ଆରେ ମୁଖରା ଭବ। ଖାଲି ବାଲା ଧାନ ଗଛ କେଣା ପକାଲେ? ମଲା। ରମ୍ଭା କୋଦେଲ ବୁଟା ଫଲଲେ? ମଲା। ବାଉଁଶ ବୁଟା ଫଲଲେ? ମଲା। କକଡ଼ା ଛୁଆ ଦେଲେ? ମଲା। ଏନ୍ତା କଥା ବାବୁ, ଆମର ଗାହକ ବାବୁ ବୋଇଲେ, ବଡ଼ ଲୋକକେ ଉତ୍ତର ନାଇଁ। ତୁମେ ଦେଖ, ବିଷୟ ଗାଉଛ ଯେ 15 ମିନିଟ ପାପ ଖଞ୍ଜ ସାହିତ୍ୟ, ଆମେ ସମ୍ମାନ ଦଉଛୁ। ପଦେ ଯେନ୍ ଇଟା କବି ମାନେ ଲେଖିଛନ୍, ମଦ ପିଇକି ଲେଖିଛନ୍, ହରି ହରି ଶବଦ ଯେ ଯେତେ ଦୂର ଯାଏ, ଗୋ ହତ୍ୟା ବ୍ରହ୍ମ ହତ୍ୟା ଛାଡ଼ିତେ ପଳାଏ। ଏ ଡବଲିଆ ଲେଖିଛନ୍ କି ପଣକି ଟାଲିଆ ଲେଖି। ଆର୍ ବୋଇଲେ ଆମେ କୀର୍ତ୍ତନିଆ ମାନେ ଗୁଟେ ଶିକ୍ଷକ, ଆମେ ଯେନ୍ ଶିକ୍ଷା ଦେମା ଲୋକ। ହଁ ବାବୁ, ମୁଁ ଆଜି ଅତଟା ପେଣ୍ଡାରେ ମହାପୁରୁର ଆଗେ ଜାନଲି ତମେ ବଢ଼ିଆ ଶିକ୍ଷା ଦଉଛ। ତୁମର ଶିକ୍ଷାଟା ମୋର ରଙ୍ଗୀନ କୀର୍ତ୍ତନ 100%ରୁ 110% ହେଇଛି ଇହାଦେ। ହେଟା ମୁଇଁ କହେସି। ଏ, ତୁଇ ନାଇଁ କହ ଆରେ। ଶିବ ପାର୍ବତୀର ଶୁକ ପକ୍ଷୀ କଥା କହେଲୁ, କେନ୍ତା କ୍ଲିୟର ଲାଗଲା। ପୁରନ୍ଦର ବାବୁ ନାଇଁ ଜାନି, ଭୀମଙ୍କ ଶ୍ୱଶୁର, ଅର୍ଜୁନଙ୍କ ମଉଳା, କୁନ୍ତୀଙ୍କ ଦେଢ଼ଶୁର, ଦ୍ରୌପଦୀଙ୍କ ମଉଳା, ଏଟା ଯେନ୍ ବୁଝେଇଥିଲୁ, ହାଁ? ଯେ ସେ ଶଚୀ ଦେବୀକେ ଆନିକରି ଥୁଉଛେ, ଇନ୍ଦ୍ର ପତ୍ନୀ ଶଚୀ, ଏକ ନାରୀ। ହେଟା ନୁହେଁ ସେ। ହଁ। ମୁଇଁ ଯେନ୍ଟା କହିଛେଁ, ହଁ। ମୋରଟା ତୁମେ କାହିଁ ଜାନବ? ନାଇଁ, ଏନ୍ତିକରି ଉଲ୍ଟେଇ ଦେସି ଯେ, ହଁ। ସାଡ଼େ ପୁଲଟି ଯିବା। ତୁଇ 22 ପାହାଚ ନା ବଜାଲୁ, ସେ ପଚରିଥିଲେ ବଜାଲେ, ଏ ସବ୍ ଶୁନଲେ। ମୁର୍ଦୁଙ୍ଗିଆ, ହଁ। ଖୁଲିଆ, ହଁ। ଢୁଲିଆ, ହଁ। ମର୍ଦଲିଆ। ହଁ। ଆର୍ କାଣା ପରେ ଆର୍ କାଣା ଥିସି ବୋଇଲେ ଯେ, ହଁ। ଆଲଙ୍ଗ୍ୟ, ଅର୍ଦ୍ଧକ୍ଷ। ଛାଡ଼ି ଦେ, ସେଟା ଫେର ଅମର କୋଷ୍ଠୀ ଅଛେ। ଆର୍ ଗୁଟେ ବାବୁ, ମୁଇଁ ପଚରେଇଥିଲି, ସାମନ୍ତକ ମଣି ହରଣ ଦୋଷ ଲାଗେ। ହଁ, ହଁ। ଠକୁଛନ୍, ବ୍ରହ୍ମାର ପରେ କପଡ଼ା ମୂଷା କାଟି ନେଲା। ଯେ ବ୍ରହ୍ମା ବୋଇଲେ, "ରେ ଜହ୍ନ ତୁତେ ଯିଏ ଦେବା", ଫେର ସେନ ବୁଝ, ଚଉଠି ଦିନ ପରେ ଜହ୍ନକେ ଦେଖିଲେ ସେ ଦୋଷୁ ମୁକ୍ତି ହେବୁ। ଲୋକ୍ ଟାର୍ ଦେଇକି ରହେସନ୍, ଇମାନେ ପରେ ଜହ୍ନ ଦେଖି ଯାଉଛନ୍। ହେ ପ୍ରଭୁ, ବନେ ଶିକ୍ଷା ଦଉଛ ବାବୁ। ଏ ପିଲା, ଓ! ପିଲା ବୋ! ଓ, ଓ! ଭାଇମାନେ ସେ, ଆମର କମିଟି ଭାଇମାନେ ସେ ରିମିକ୍ସ ଗୀତଟା ନାଇଁ ଦେବାର ବୋଲୁଛନ୍। ସମିଆକେ ଜାନି ଜାନିକରି ଦଉଛୁ। ଆମର ବାବୁ ତ ବଢ଼ିଆ କଥା କହିଲେ। ହରି ହରି ଶବଦ ଯେ ଯେତେ ଦୂର ଯାଏ, ଗୋ ହତ୍ୟା ବ୍ରହ୍ମ ହତ୍ୟା ଛାଡ଼ିତେ ପଳାଏ। ହଁ, ହଁ। ନାଇଁ, ଯେ ପରେ ଧନ ଥିବା ନାଇଁ ଦେବା ଭଏରା ହେସି। ବୋଲେ ପୁରାଣରେ କିଏ ଭଏରା ହେଇଯିବ, ଧନ ନାଇଁ ଦେଇକିରି ନାଇଁ ଦେଇଛେ? ହେଁ? ଆର୍ ଶିବକେ ଚାରି ଯୁଗ ତକ୍ ପାପ ଲାଗିଛେ ନାରୀ ହତ୍ୟା କଲେ ଯେ, କେନ୍ ବହି ଦିଅ ଯେ ବା ଟିକେ ପଢ଼ମା, ଦେଖେଇ ନେବ ତ। ଛାଡ଼ି ଦିଅ। ଏ ପିଲା! ଓ! ଏଟା ଗୁଟେ ରିମିକ୍ସ। ନାଚି ଆଉଥିବା। ହଁ, ହଁ। ଗାଁ ଘରେ ଟିକେ ନାଚବାର୍ ଲାଗି ଟିକେ ଲାଜ ଲାଜ ଲାଗୁଥିସି। ହେଲେ ଅଲାଜୁକିଆ ନାଚି ଯା, ପୁରା ମୁହାଁ ଜିତ ଗା ବଏଲା। କେନ୍ତା ଅଛି? ଏ ପିଲେ! କେ ମୁରଲୀ ବଜାଉଛି? କେ ମୁରଲୀ ବଜାଉଛି ବୃନ୍ଦାବନେ ଗୋ, ବୃନ୍ଦାବନେ ଗୋ, କେ ମୁରଲୀ ବଜାଉଛି? କପଡ଼ା। ଶୁନଲୁ କି ନି, ମୂଷା କାଟି ନେଲା ବ୍ରହ୍ମାର କପଡ଼ା ଯେ। ଆର୍ ଭଲ୍ ଶିକ୍ଷା ଦଉଛ ବା, ଏନ୍ତା ଶିକ୍ଷା ଦଉଛ। ଆମେ ମାନେ 30-32 ବରଷ, ତୁମେ କହେଲ ଗୁରୁ, 30 ବରଷ ନାଚିଲେ ନ। ମୁଇଁ ଶିକ୍ଷା ଦେନି, ଲୁକ୍କୁ ଶିକ୍ଷା ଦେମି, ମୁଇଁ କାଁ ଗୁରୁ? ତମେ ଠିକ୍ ଶିକ୍ଷା ଦଉଛ, ଭଗବାନ ତୁମର ମଙ୍ଗଳ କରୁନ୍। ମାନେ ବୁଝୁଥବ। କେ ମୁରଲୀ ବଜାଉଛି ବୃନ୍ଦାବନ ଗୋ, ବୃନ୍ଦାବନ ଗୋ, କେ ମୁରଲୀ ବଜାଉଛି। ନା ଗୋ ମାମୁଁ। ହଁ। ତାପରି ନାଗର, ତାପରି ନାଗର ନାହିଁ ଜଣେ ଗୋ। ଆର୍ କେନ୍ତା ଅଛେ? ମୁରଲୀ ବଡ଼ ପ୍ରମାଦ, କଲେ ମତେ ଅପବାଦ। ପତିବ୍ରତା ଛଡ଼ାଇଲା ପରିମାଣ ଗୋ। ତାହେଲେ ହଉଥିବ, ସେ ନାଦ କର୍ଣ୍ଣେ ବା। ସେ ନାଦ କର୍ଣ୍ଣେ ବାଜିଲା, ପାଦ ମୋର ନ ଚଳିଲା। ମୋର ମନ ଭେଦିଲା, ମୋର ମନ ଭେଦିଲା। ପଞ୍ଚବାଣ ଗୋ, କେ ମୁରଲୀ ବଜାଉଛି ବୃନ୍ଦାବନ ଗୋ, କେ ମୁରଲୀ ବଜାଉଛି ବୃନ୍ଦାବନ ଗୋ, କେ ମୁରଲୀ ବଜାଉଛି। ଏ ବୀର, କେନ୍ତା ତାଲ ହଉଥିବ? ମୁରଲୀ ବଡ଼ ପ୍ରମାଦ, କଲା ମତେ ଅପବାଦ। ମୁରଲୀ ବଡ଼ ପ୍ରମାଦ, କଲା ମତେ ଅପବାଦ। ପତିବ୍ରତା ଛଡ଼ାଇଲା, ପତିବ୍ରତା ଛଡ଼ାଇଲା, ପତିବ୍ରତା ଛଡ଼ାଇଲା, ପତିବ୍ରତା ଛଡ଼ାଇଲା। ପରିମାଣ ଗୋ, କେ ମୁରଲୀ ବଜାଉଛି ବୃନ୍ଦାବନ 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 ଗୋ, କେ ମୁରଲୀ ବଜାଉଛି। ଏ ପିଲା! ରତି କ୍ରୀଡ଼ା କରି ଯେନ୍ ଭଗବାନ ଆସିକିରି ପାର୍ବତୀର କୁଲେ ଶୁଇଛନ୍, ସମିଆ ତ କମ୍, ହଁ, ହଁ। ସରି ସରି ଆଇଲା ନ। ଏଇ ସମୟରେ କାହିଁକି ସକଳ ଦେବୀ ଦେବତା ମାନେ ଦେଖି ଯାଇଛନ୍ ବାବୁ। କାହାକେ? ଇଥର, ଇଥର ଉଠୁନ୍ ସା। ହଁ। ଯଦି ଝପଟା 10 ମାତ୍ରା ବୋଲ ଯଦି ନା ବଜାଲ, ହଁ, ତମେ ମୁଇଁ ବାହାଘରେ ଗନ୍ତା ବୋଲି ନାଇଁ ଜାନେ। ଓ ଗୀତ, ଏକି ରୀତି ଶ୍ୟାମ ପ୍ରୀତି ହେଲା ଲୋ ସଜନୀ। ହଁ। କଳଙ୍କର ଦାଗ ଲାଗି ଗଲା ଲୋ ସଜନୀ। ହେଟା ଦେଲା ରେ ସଜନୀ। ହଁ। ହେଲେ, ହଁ, ଇଥୁର 10 ମାତ୍ରାର ବାଦ୍ୟ ଟିକେ ବଜାବ। ହଁ। ବହୁତ ଦିନ ଉପରେ ବଜାଲ ନ। ଉପରେ ଆଡ଼େ କେଡ଼େ କେଡ଼େ ଗୁରୁ ହେଇଯିବ ନାଇଁ ଜାନି। ହଁ। ହେଲେ ଏ ଆଉ, ଇନିକେ ବାମୁ, ଟିକିକା କାତା ଆନାରେ କକମୁ ବୋଲେ ଆଜ୍ଞା, କିଛି ନାଇଁ ଜାନି ହୋ। ଛାଡ଼ି ଦିଅ। ଏ ପିଲା, ଆଜି ଭଗବାନକେ ଦେଖି ଯାଇଛନ୍, ସେ ଜାଗା ବାକିଟା ନାଇଁ କହୁଁ। ସେନକେ ଗଲେ କିଏ? ଏ ଦେଖ, ଦେଖ, ଶନି ଯାଉଛେ। ଦେଖ, ଦେଖ, ଶନି ଯାଉଛେ। ଦେଖ, ଦେଖ, ଶନି ଯାଉଛେ। ଦେଖ, ଦେଖ, ଶନି ଯାଉଛେ। ଶନି ଯାଉଛନ୍ ବାବୁ। ଶନି ତାଙ୍କର ସ୍ତ୍ରୀ ନୁ ଅଭିଶାପ ପାଇଥିସନ୍ କେନ୍ କାରଣରୁ? ଇଟା ମାନେ ଖୁଜବାର କଥା। ଆର୍ ବ୍ରହ୍ମାର କପଡ଼ା କାଟୁଛେ ମୂଷା। ଏ ପିଲେ, ଦେଖ, ଦେଖ, ଶନି ଯାଉଛେ। ଏ ଦେଖ, ଦେଖ, ଶନି ଯାଉଛେ। ଦେଖ, ଦେଖ, ଶନି ଯାଉଛେ। ଯାଇ ଯାଇ କଲା ମୁଡ଼େ, ଯାଇ ଯାଇ କଲା ମୁଡ଼େ। ଯାଇ ଯାଇ କଲା ମୁଡ଼େ। ଯାଇ ଯାଇ କଲା ମୁଡ଼େ। ଠିଆ ହେଇଛେ। ଦେଖ, ଦେଖ, ଶନି ଯାଉଛେ। ଦେଖ, ଦେଖ, ଶନି ଯାଉଛେ। ଦେଖ, ଦେଖ, ଶନି ଯାଉଛେ। ଦେଖ, ଦେଖ, ଶନି ଯାଉଛେ। ଯେତେବେଳେ ଶନି ଯାଇଛନ୍, ଆର୍ ଲମାମା କାଣା, ଶନି ଯେତେବେଳେ ଦେଖିଦେଇଛନ୍ ପ୍ରଭୁଙ୍କୁ, ଶନି କେଡ଼େ ଲୋକ୍, ପ୍ରଭୁ କେଡ଼େ ଲୋକ୍, ହେଲା କାଣା? ଆଉ କାଣା? ଆରେ ଶନିଙ୍କ ଦୃଷ୍ଟିରେ ଜାଣ ମୁଣ୍ଡ ଭସ୍ମ ହେଲା। ମୁଣ୍ଡ ଭସ୍ମ ହେଲା ହେ। ମୁଣ୍ଡ ଭସ୍ମ ହେଲା। ଇନ ଅନେକ କଥା ଅଛେ ବାବୁ। ଯେତେବେଳେ ଶନିକେ ଫେର୍ ରାଗ ହେଇଛନ୍ ପାର୍ବତୀ, ସବେ ଦେବୀ ଦେବତା ମାନେ ବୁଝଉଛନ୍, ତୁମର ପୁଅ ନିଶ୍ଚୟ ଜୀବନ ଲାଭ କରବା। ହେଲେ ମୁଡ୍ ତ ଭସ୍ମ ହେଇଛେ, କୁରାଲ ପୁରାଣରେ କହେ ଅସୁର ବୁହି ନେଇଛେ, ଅସୁର ଖାଇ ନେଇଛେ, ସେ ଯାହା ବି ହଉ, ମୁଡ୍‌ଟା ଆନବ ଜୀବଦାନ ଦେମା ବୋଇଲେ। ଗୁଟେ ବହିରେ ଅଛେ ଉତ୍ତର ଦିଗେ, ଗୁଟେରେ ଅଛେ ପଶ୍ଚିମ ଦିଗେ। ହଁ, ହଁ। ତାପରେ ଖୁଜି ଯାଇଛନ୍, କାହାକେ ଆନଲେ? ଆରେ ଶ୍ଵେତାଙ୍ଗ ସ୍ତ୍ରୀର ପୁଅ ପୁଷ୍ପଦନ୍ତ ଭଲା। ପୁଷ୍ପକର ଭଲା ହେ, ପୁଷ୍ପକର ଭଲା। ଐରାବତ ବି ପ୍ରମାଣ ଅଛେ, ଐରାବତ, ପୁଣ୍ଡରୀକ, ଶ୍ଵେତାଙ୍ଗ, ପୁଷ୍ପଦନ୍ତ। ହଁ, ହଁ। ହାତୀ ହଉଛନ୍ ଆଠଟା। ଆଠଟା। ତାଙ୍କର ସ୍ତ୍ରୀ ମାନେ ବି ଆଠଟା। କାଁ କାଁ ନା? ନୂଆ ନୂଆ ଜିନିଷ ଖୁଜଲେ କେନ ହେବା? ତୁମେ ଶିକ୍ଷା ଦଉଛ ଯେ ସବ୍ ଶିଖୁଛ। ଏ ପିଲେ, ଯେତେବେଳେ ଆଇଛନ୍ ବାବୁ, ଆରେ ଜୀବନ ନ୍ୟାସ ମନ୍ତ୍ର କଲେ। ଏ ଜୀବନ ନ୍ୟାସ ମନ୍ତ୍ର କଲେ। ଜୀବନ ନ୍ୟାସ ମନ୍ତ୍ର କଲେ। ଏ ଜୀବନ ନ୍ୟାସ ମନ୍ତ୍ର କଲେ। ଯେତେବେଳେ ଜୀବନ ନ୍ୟାସ କରିଛନ୍, ଚତୁର୍ଦ୍ଧା ମୂରତି। ଜୟ ରାମ, ଜୟ ରାମ ରାମ, ରାଜୀବ ଲୋଚନ। ଜୟ ରାମ, ଜୟ ରାମ ରାମ, ରାଜୀବ ଲୋଚନ। ଜୟ ରାମ, ଜୟ ରାମ ରାମ, ରାଜୀବ ଲୋଚନ। ଜୟ ରାମ, ଜୟ ରାମ ରାମ। ଭଗବାନ ଜନ୍ମ ହେଇଛନ୍, ସେଇ ସେଦିନ ଚୁକତେ ପଡ଼ିଛେ ଭାଦ୍ରବ ମାସ ଶୁକ୍ଳ ପକ୍ଷ ଚତୁର୍ଥୀ ବାବୁ। ଗୁଟେ ଗୁଟେ ଗୀତ ଗାଉଥିବା, ସମ୍ବଲପୁରୀ ଗାଉଥିଲେ, ଉମାଟା ଗୁଟେ ଡାଲର ଶୁଆ ଶାରୀ। ନା ବୋ। ହଁ। ହେଟା ଧୁନ୍ ହେନ୍ତା ଆସି ରେ। କେନ୍ତା ଆସିବ? ବାଦ୍ୟ ହେନ୍ତା ଆସି। ବାଦ୍ୟର କଥା ନା, ସମ୍ବଲପୁରୀ। ନରେନ୍ଦ୍ର ବଜାସନ୍। ହଁ, ହଁ। ହେତୁର ଧୁନ୍ ମାନେ। ହଁ। ଏ ବେଲେ। ନା ବୋ ଭାଇ। ହଁ। ହୋ, ହୋ, ହୋ। ଆ, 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 ଆ। ଓ, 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 ଆ, ଆ, ଆ। ଓ, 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 ଆ, ଆ, ଆ। ଛାଡ଼ି ଦେ, ତୁଇ କାହିଁକି ସୁଧୁଛୁ ବୋ? ହେଲା କି ନାଇଁ ହଉ ନାଇଁ ଯେ, ତୋର କାଁ ଯାଉଛି? ଆବେ ଗୁଟେ ସମ୍ବଲପୁରୀଟେ କେନ୍ତା ହଉଛେ? କେନ୍ତା ଅଛେ? ଭଗବାନ ଜନ୍ମ ହେଇଛନ୍, ସବେ ଔଷଧ ଆନନ୍ଦି ଅଛନ୍। ହଁ, ହଁ। ସେ ଉମାରଟା ଗୁଟେ ଗାଇଲେ, ଆମେ ଗୁଟେ ଗାଉଥିମା। ବହୁତ ତ ସିଙ୍ଗର ଅଛନ୍ ବାବୁ। ଏ ପିଲା, ରାମାୟଣର କଥା, ହେଁ? ଇନ୍ଦ୍ରଜିତ ଆର୍ ହନୁମାନ ଭେଟ ପଡ଼ିଛନ୍। ହଁ, ହଁ। ହନୁମାନ ଅଶୋକ ବନକେ ଧ୍ୱଂସ କରିଛନ୍। ଏଇ ସମୟରେ ଇନ୍ଦ୍ରଜିତ ବାନ୍ଧବାର୍ ଲାଗି ଆଇଛେ। ହନୁମାନକେ ଚୋର ବୋଲୁଛେ। ହନୁମାନ ବୋଲେ, ମୁଇଁ ଫଲ ମୂଲ କାଣା ଚୁରେଇକିରି ଖାଇଲି, ତୋର ବୁଆ ରାବଣ ପରେ ମାଝି ଚୁରେଇଛେ ବୋଇଲେ। କେନ୍ତା ବତରେ କି ଦେବା? ହଁ, ହଁ। ଓ ବୋ ଅସୁରର ପିଲା। ଆରେ ତ୍ରିଙ୍ଗାଲି ହେଲୁ ଯେ କାର କାଣା ଗଲା। ଆମର ଅରୁଣ ବୋଲୁଥିଲେ, ଯେନ୍ ଗାହକ ଦୁର୍ବଳ ଥିବା କେନ ବାହକକେ ଗୁଏ କରବା, ଯେନ୍ ଗାହକ ଦୁର୍ବଳ ଥିବା କେନ 18ଟା ଝୁମକା ଆର୍ 63ଟା ଝାଞ୍ଜ ଆର୍ 21 କିଲା। ଇଟା ସଂକୀର୍ତ୍ତନ ପରେ ସଭେ ମିଶିକିରି କୀର୍ତ୍ତନ। ହଁ। ଯେ ରଜାର ସେନାପତି ଠିକ ନାଇଁ, ଯୁଦ୍ଧ କରି ଯିବା। ହଁ ତ। ଦୁର୍ବଳିଆ ସେନାପତି, କାଁ କରବୁ ହେଟା? ଏ ପିଲା, ଏ ମୋର୍ ଚୁର ପିଲା। ଆରେ ତ୍ରିଙ୍ଗାଲି ହେଲୁ ଯେ କାର କାଣା ଗଲା। ତ ତୋର ସମିଆ ଗଲା। ଏ ତୋର ଇଜ୍ଜତ ମହତ ଗଲା। ଏ ତୋର ମାନ ମହତ ଗଲା। ଦେଖ, ଦେଖ, ଦେଖ। ଗତି ମୋର ଖପ ଖପ। ଏ ବାବୁ, ଛାଡ଼ି ଦେ। ଜହ ନା କହେବୁ ହେ ବିଚରା, ମୁହେଁ ପାଏନ୍ ନେନ, ଗାହକକେ ପରେ ଅସନ୍ତୋଷ ହଉଛେ। ମୁଇଁ ଏନ୍ତେ ଥିମି, ଗାହକ କ୍ୱାଲିଟି ଜାନିଛେ ବାହକର। ହଁ, କାଁ କରି ବାହକକେ ଛାଡ଼ଲେ ହିନିସ୍ତା ନା ହନ୍। ଏ ବିଲେ, ହେ ଗୋ ସୁର ପିଲା, ତ୍ରିଙ୍ଗାଲି ହେଲୁ ଯେ କାର କାଣା ଗଲା। ହେ ଗୋ ସୁର ପିଲା, ତ୍ରିଙ୍ଗାଲି ହେଲୁ ଯେ କାର କାଣା ଗଲା। ସମିଆ ଗଲା, ସମିଆ ଗଲା। ଦେଖ, ଦେଖ, ଦେଖ। ଲଙ୍କା ଘରେ ଶନି ଦଶା ପଡ଼ଲା। ଦେଖ, ଦେଖ, ଦେଖ। ଲଙ୍କା ଘରେ ଶନି ଦଶା ପଡ଼ଲା। କାଣା ହେଲା ରେ ଇଟା? କାଣା ହେଲା, କାଣା ହେଲା ରେ ଇଟା, କାଣା ହେଲା? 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 ଆମର ଅରୁଣ ବୋଲୁଥିଲେ, ମୁଦ୍ରାଟା ବୁଝାଉଥିଲେ, 200 ଟଙ୍କି, 100 ଟଙ୍କା ମନ, ସେ ପଲାଲେ ନି ଅଛନ୍। ହେ ବୀରେ, ଦେଖ, ଦେଖ, ଦେଖ। ଦେଖ, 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 ଲଙ୍କା ଘରେ ଶନି ଦଶା ପଡ଼ଲା। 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 କାଣା ଅରୁଣ ତୁମକୁ କାଣା କହେଲେ? କାଁ ହେଲା କହେଲେ ଯେ ତାକର ବାହକ ଦୁର୍ବଳିଆ ବୋଲି ସେ ଘା ଘା କହି ଲାଗୁଛନ୍। ତୁଇ ଏଟା, ଓ, ମୁଇଁ ବାହକକେ ନା କର। ହୋ ଅରୁଣ ବାବୁ, କେନ୍ କେନ୍ ବହି ଥି ପଢ଼ିଛ? ଦ୍ୱିଜ ବେଲେ ହଉଛନ୍ ବ୍ରାହ୍ମଣ, ଦ୍ୱିଜ ବେଲେ ପକ୍ଷୀ, ଦ୍ୱିଜ ବେଲେ ଚନ୍ଦ୍ର। ତମର ବାହକ ହଉଛେ ଦ୍ୱିଜ ବେଲେ ପଏତା। ଦ୍ୱିଜ ବେଲେ ପଏତା ପରେ ଦାନ୍ତ ଗୁଟେ। ଦ୍ୱିଜ ବେଲେ ପରେ ପଏତା। ପଏତା ପିନ୍ଧସୁଁ କି ନି ଆମେ? ବୋଲେ ପଏତାର ଅନ୍ୟ ନାମ ଦ୍ୱିଜ। ନାଇଁ କେଁ? ଇଟା ବୁଝଉ। ହେଥିଲାଗି ସେ କଥାକେ ଆର୍ ଜହ ନାଇଁ ଯେ ତୁମ ପରି ନି ଗାଈ ମୁଢ଼ାଲେ ପରେ। ଏ ବୀରେ, ଓ! କି ତର୍କି ଥିବୁ ରେ ତୁଇ ଜାନିଥା ବୀର। ତାକି ତର୍କି ଥିବୁ ରେ ତୁଇ ଜାନିଥା ବୀର। ଜାନିଥା ଲଙ୍କାଗଡ଼ ହେବାରେ ଠାର। ନିମିଷକେ ଲଙ୍କାଗଡ଼ ହେବାରେ ଠାର। ନିମିଷକେ ଲଙ୍କାଗଡ଼ ହେବାରେ ଠାର। କାଣା ହେଲା ରେ ଇଟା? କାଣା ହେଲା, କାଣା ହେଲା ରେ ଇଟା, କାଣା ହେଲା? କାଣା ହେଲା ରେ ଇଟା, କାଣା ହେଲା? ଆର୍ ବୋଇଲେ ଆମର ବାବୁ କଥାଟେ କହେଲେ, ଗୁରୁ, ତମେ କାଁ କାଁ ବହି ପଢ଼ିଛ ଯେ ମୁଇଁ ତ ସୋର୍ ନାଇଁ ପାଏବାର୍। ମୁଇଁ ମଞ୍ଜରା ଧରି କହୁଛେଁ ମହାପୁରୁଷ ଆଗେ, ମୁଇଁ ଗାହକ ନୁହେଁ ଦେଖେ ମୋରଟା କିଏ ସୋର୍ ପାଏବା ବୋଲିକରି। ଯେନ୍ ଦିନ କେନ୍ ଗାହକ ଟିକେ ବି ସୋର୍ ପାଇବା, ମୁଇଁ ହେଦିନ କୀର୍ତ୍ତନ ଛାଡ଼ି ନେବି। ମୋର୍ ରତି ନାଇଁ ପାଇପାର। ହେଁ? ଏ ପିଲେ! ଫେର୍ ଗୁଟେ ଷ୍ଟାଇଲର ଗୀତ ଆଇବା। ଦେଖ, ଫେର୍ ଗୁଟେ ତାଲ ଆଉଛେ। ଦେଖ। ହଁ। ସଜନୀ କାହିଁ ଗଲେ ଶ୍ୟାମ ଘନ, କେମିତି ପାଇବ ରଜନୀ। ନା କରବ, ତାର ମନ ସୁଖ ନାଇନ। ତାହାକେ ଫେରେ ନାଇଁ ଛାଡ଼ବାର, ଅଧା ଘଣ୍ଟା ଛାଡ଼ିଦେବ ବା। ଇ ବୋଲେ ବଇ ଆସି, ଇତାର ସମ୍ବଲପୁରୀ, ଆମର ଭଣାରର ପିଲାମାନେ କହୁଥାନ୍ ରେକର୍ଡ ବୋଲିକରି। ଏ ବୀର ସଜନୀ କାହିଁ ଗଲେ ଘନଶ୍ୟାମ, କେମିତି ପାଇବ ରଜନୀ? କାହିଁ ଗଲେ ଘନଶ୍ୟାମ, କେମିତି ପାଇବ ରଜନୀ? କେନ୍ତା ଯେ? ଝମ୍ ତାରି ତା ଝିଣା। ଝମ୍ ତାରି ତା ଝିଣା, ଝମ୍ ତାରି ତା ଝିଣା, ଝମ୍ ତାରି ତା ଝିଣା। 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 ଝିଗିଡ଼ି ଝମ୍, ଝିଗିଡ଼ି ଝମ୍, ଝିଗିଡ଼ି ଝିଗିଡ଼ି ଝମ୍ ଝମ୍ ଝମ୍। ଝିଗିଡ଼ି ଝମ୍, ଝିଗିଡ଼ି ଝମ୍, ଝିଗିଡ଼ି ଝିଗିଡ଼ି ଝମ୍ ଝମ୍ ଝମ୍। ନାଚ ସଜନୀ ନାଚ, ନାଚ ସଜନୀ ନାଚ, ନାଚ ସଜନୀ ନାଚ ରେ, ନାଚ ରେ, ନାଚ ରେ। ହଁ। ଏ ବାବୁ। ଆରେ କାନନେ କାନନେ ରାଜ ବିରାଜେ। କୁସୁମେ କୁସୁମେ ମଲ୍ଲୀ ମଲ୍ହାର ସାଜେ। କୁସୁମେ କୁସୁମେ ମଲ୍ଲୀ ମଲ୍ହାର ସାଜେ। ଗରଜି ଗରଜି ଝରେ ଶ୍ରାବଣ ଧାରା। ଗରଜି ଗରଜି ଝରେ ଶ୍ରାବଣ ଧାରା। ସାନି ସାନି ମା ପା ମା ପା ରେ ଗା ରେ ଗା ତୋର। ସାନି ସାନି ମା ପା ମା ପା ରେ ଗା ରେ ଗା ତୋର। ସାନି ସାନି ମା ପା ମା ପା ରେ ଗା ରେ ଗା ତୋର। ନି ମା ପା ମା ପା ରେ ଗା ରେ ଗା ତୋର। ଝିଗିଡ଼ି ଝମ୍, ଝିଗିଡ଼ି ଝମ୍, ଝିଗିଡ଼ି ଝିଗିଡ଼ି ଝମ୍ ଝମ୍ ଝମ୍। ଝିଗିଡ଼ି ଝମ୍, ଝିଗିଡ଼ି ଝମ୍, ଝିଗିଡ଼ି ଝିଗିଡ଼ି ଝମ୍ ଝମ୍ ଝମ୍। ନାଚ ସଜନୀ ନାଚ, ନାଚ ସଜନୀ ନାଚ, ନାଚ ସଜନୀ ନାଚ ରେ, ନାଚ ରେ, ନାଚ ରେ। ସେଟିଂ ନାଇଁ ତ ଫିଟିଂ ନାଇଁ ବୋଲା। ଆହା। କାହିଁ ଗଲେ ଶ୍ୟାମ ଘନ, କେମିତି ପାଇବ ରଜନୀ? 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 ଗୁଟେ ଜୁହ୍ନାଟା ଦେଇଥିଲେ ସମିଆ ଯେ 5 ମିନିଟ୍ ଖଣ୍ଡେ ବାବୁ, ଆମେ ଗୁଟେ ଫେର୍ ଗୀତ୍‌ରେ ଦେମା। କେନ୍ତା ବତରେ ଆଉଛେ? ଏ ପିଲା! ଆରେ କାଁ ମୋହନି ଲଗେଇ ଦେଲ ରେ, ଆର୍ ବଇଁଶୀ ଧରି, ଆରେ କେତେ ବୋଲୁଥିଲା ରାଇ ରାଇ ଗୋ, ଆରେ କେତେ ତରେ ହୁଲା ଜାରି। ଆରେ ବଇଁଶୀ ଫୁକା ମୁହଁ ମଲକା। ବଇଁଶୀ ଫୁକା ମୁହଁ ମଲକା। ବଇଁଶୀ ଫୁକା ମୁହଁ ମଲକା। ବଇଁଶୀ ଫୁକା ମୁହଁ ମଲକା। ଏ ଧନ ନାଇଁ ତ ହୁଏ ପାଶିରି। ଏ ଭୁଲି ନାଇଁ ହୁଏ। କେ ଭୁଲି ନାଇଁ ହୁଏ ରେ। କେ ଭୁଲି ନାଇଁ ହୁଏ ରେ। ଇଟା 60% ହେଲା, ଟିକେ ଅରିଜିନାଲ ହେବା। ଆରେ ବଇଁଶୀ ଫୁକା ମୁହଁ ମଲକା। ବଇଁଶୀ ଫୁକା ମୁହଁ ମଲକା। ବଇଁଶୀ ଫୁକା ମୁହଁ ମଲକା। ବଇଁଶୀ ଫୁକା ମୁହଁ ମଲକା। ଏ ଧନ ନାଇଁ ତ ହୁଏ ପାଶୀ ରେ, ଏ ଭୁଲି ନାଇଁ ହୁଏ ରେ। ଦିଆ ନୀଳମଣିକେ ଭୁଲି ନାଇଁ ହୁଏ ରେ। ରସ, ରସ। ଦିଆ ନୀଳମଣିକେ ଭୁଲି ନାଇଁ ହୁଏ ରେ। ଏ ପିଲା, ଭଗବାନ ଯେନ ଜନ୍ମ ହେଇଛନ୍, ଯାର୍ କି ମୁଡ୍ ଉଡ଼ି ଗଲାନ, ଫେର୍ ଜୀବନ୍ୟାସ ପାଇକରି ଭଗବାନ ଆଜି ପୂଜା ପାଇବେ। କେତେ ପାର୍ଟି କୀର୍ତ୍ତନ ଆଇଥିବେ। ଆମେ ଯଦି ଏବେ 7 ତାରିଖ ପୂଜା ଥିଲା, 12 ତାରିଖରେ ପୁନକିଟାଲ ଡବଲା କୀର୍ତ୍ତନ କରୁଛୁଁ, ସ୍ୱର୍ଗପୁରେ କେତେ ଆନନ୍ଦ ଲାଗିଥିବା। ତେଣୁକରି ସେ ଗୋପପୁରର କଥାଟେ କାନୁ ଚାରି ଦିନେ ଆଇମି ବୋଲଛନ୍, ଗଲେ ଯେ ନା ହେଲେ। ନା ହେଲେ। ଗୋପୀମାନେ କାଁ ବୋଲଛନ୍? କାଁ ବୋଲଛନ୍? ଆଜ୍ ଭେଟ୍ ପଡ଼ମି, କାଲ୍ ଭେଟ୍ ପଡ଼ମି। ଆଜ୍ ଭେଟ୍ ପଡ଼ମି, କାଲ୍ ଭେଟ୍ ପଡ଼ମି। ଜୀବନ ଥିଲେ କାହ୍ନୁକେ ସିଓର ଦେଖା କରମି। ଜୀବନ ଥିଲେ କାହ୍ନୁକେ ସିଓର ଦେଖା କରମି। ଦିନ ମାନୁଛେ କରୁଛେ ମୁଇଁ କେତେ ଇନ୍ତଜାର। ହ୍ୟାଲୋ। ଏ ମୋର ଗୁଲପି ରାନୀ ଚକୋବାର, ତୋତେ ମିସ୍ କରୁଛେଁ ବାରମ୍ବାର। ଆର୍ ମୋର୍ ଲାଇଫ୍ ବୟ ଭୀମ। ଏ ମୋର୍ ଦିମ୍ ବୟ ଭୀମ ବାର, ତୋତେ ରଗଡ଼ି ଦେମି ବାରମ୍ବାର। ଇତାରଟା କିଏ ଗୁଟେ ଅଲଗା ଲେଖୁଛେ ବୋ। ହଁ, ଆର୍ ଟ୍ୟୁନିଂ ଯିବା। ହଁ, ହଁ, ହଁ। ଦେଖବ ଏ। ହଁ। ଲା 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 ଲା। ଲା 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 ଲା। ଲା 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 ଲା। ଲା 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 ଲା। ଲା ଲା। ଆଜ୍ ଭେଟ୍ ପଡ଼ମି, କାଲ୍ ଭେଟ୍ ପଡ଼ମି। ଆଜ୍ ଭେଟ୍ ପଡ଼ମି, କାଲ୍ ଭେଟ୍ ପଡ଼ମି। ଜୀବନ ଥିଲେ କାହ୍ନୁକେ ସିଓର ଦେଖା କରମି। ଏ ଜୀବନ ଥିଲେ କାହ୍ନୁକେ ସିଓର ଦେଖା କରମି। ଦିନ ମାନୁଛେ କାହ୍ନୁକେ ମୁଇଁ କରି ଇନ୍ତଜାର। ଏ ମୋର୍ ବେନୁ ପାନି ଦଗାଦା, ତୋତେ ସୋର୍ କରୁଛେଁ ମୁଇଁ ପରେ ବାରମ୍ବାର।